ལེ། དེ་ནས་དེ་རིང་ངའི་ཌི་ནར་ལ་ཚོད་མའི་མོག་མོག་ཅོ་ཅེན་ལེ། དེ་ནས་དེ་ཕི་ཡ་ངའི་ཐ་བའི་ཀ་ཆུ་བཀལ་ཏེ་ཡོད། དེ་ནས་ད་ཆུ་ཁོལ་གྱི་འདུག། ཆུ་ཅབ་ཁོལ་ལ་ཅིག་ཡིན་ན་ཨེ་ན་ཚོད་མ་སྐམ་པོ་བཏབ་ཡོད་ལེ། ད་ཚོད་མ་སྐམ་པོ་བཏབ་སེ་ནང་དེ་ནས་ཆུ་དྲོ་བ་བདེ་མོ་ཅོས་ཏེ་མིགས་ཅོས་ཏེ་ཀ་ཚོས་ཅོ་ཡོད་ལེ། ད་ཨི་སང་གི་ང་ཨ་ཟུག་ཅོ་དགོས་ཤེས་ཡོད་པ་ལེ། ཞོ་མ་ཏབ་འོ་མ་ཉལ་དགོས་ཤེས་ཡོད་ལེ། ཞོ་ཅོ་ཅེས་སི་ཕི་ཡ། དེ་ནས་ཀ་ཚོད་མ་ཚོ་ཚོས་ལ་ངས་ཞོ་ཉལ་ལེན་ཧ་ལ་ལེ། ད་ཞོ་ནས་ན་སོང་སྟེ་ནང་ཐ་བའི་ཀ་དྲོ་ཅུག། ཐ་བའི་ཀ་དྲོ་མོ་ཅོས་ཏེ་ནང་དེ་ནས་ཞོ་ཉལ་ལེན་ལེ། དེ་ནས་ད་ངའི་ཨ་ཟུག་ད་ཚོད་མ་ད་ད་རུང་མ་ཚོས་ས་འདུག་པ་ལེ། ཧེམ་པོ་ངའི་བི་ལ་ཉིས་ཀ་ནི་ཚེ་ཏེ་ལེ་མིགས་ཅོས་སེ་འདུག་སེ་འདུག། དེ་ནས་ཨི་སྟིང་ནས་ད་ང་ཨ་ཟུག་འོ་མ་ནས་ན་སོང་སྟེ་ན་འོ་མ་དྲོན་མོ་ཅོ་ཡིན་ལེ། དེ་ནས་ད་འོ་མ་ང་ཕེད་པོ་མ་ནི་དྲོན་མོ་མ་ཅོས་པིན་ཡ་ལེ། ཕེད་པོ་ཁོ་ནང་གྲང་མོ་ཨ་བླུགས་པིན། དེ་ནས་ད་འོ་མ་དེ་རིང་ཝེ་སེ་ངའི་འོ་མ་གཉིས་ཉལ་ཆ་ལེ། བཟང་པོ་གཉིས་དག་ས་དགུན་ཐུབ་པ་སང་ན་ཙིག་ཞག་ཁ་ཅིག་བསགས་ཏེ་བོར་ནང་ཅང་བཙོག་པོ་ཆ་མི་ནུག་པ་ལེ། ཅི་ཟེར་ན་ཟངས་དཀར་ལ་འགྲོགས་ཤེས་གྲང་མོ་རག། ད་དེ་ཕི་ཡ་ངའི་བཟང་པོ་གཉིས་ཉལ་ལེན། དེ་ནས་ད་སེ་ཀེན་བཟང་པོ་ཧྲོས་ཏེ་ཉལ་ལེ། ཕརསྟ་བཟང་པོའི་ནང་ཞོ་རི་བཏང་ཚར་ཏིན། སེ་ཀེན་བཟང་པོ་མ་རི་ཧྲོས་བཏང་སྤིན། ཅི་ཟེར་ན་མཛོད་ལ་བོར་པ་མ་གྲང་མོ་རག་པིན། དེ་ནས་མཉམ་པོ་མཉམ་པོ་ད་ངའི་སི་ཊ་ཕིང་ང་ཅོ་ཡོད་ལེ། ད་མོག་མོག་ཕི་ཡ་དེ་ནས་ངའི་ནུ་མོ་སེ་ད་ཚོང་པོ་ཏེ་རུག། དེ་ནས་ངའི་བི་ལ་ནི་ཤིང་ཀུལ་ན་བཞུགས་སེ་འདུག་ག་ལེ། ད་ཨེ་ན་སི་ཊ་ཕིང་བོ་ཅོ་ཡིན་ལེ། དེ་ནས་ད་མཉམ་པོ་ཨ་ཟུག་ཚོད་མའང་ད་ཚོ་ཤེས་སུ་ཀྱག་ལེ། དེ་ནས་ཚོ་ས་ཀྱག། དེ་ནས་ད་སེ་ཀེན་ནས་ན་ངའི་ཞོ་རི་བཏང་སྟེ་ནང་དེ་ནས་གཉིས་ཀ་བདེ་མོ་ཀམ་བལ་སྐོན་ཏེ་ནང་དྲོན་མོ་ཅོས་ཏེ་ཉལ་ལེན་ལེ། དེ་ནས་ཐོ་རེ་ང་ཏོག་ཚོ་པ་ཁོང་ལངས་ས་ནོག་ལེ། ཞོ་བོལ་ཏེ་ན་ནོག། ད་ངའི་བག་ཟན་ནང་རུས་ཏེ་ཉལ་ལེ་མཉམ་པོ། དེ་ནས་ཚོད་མའང་ཚོས་ཀྱི་སོང་ལེ། ཚོད་མའང་ཚོས། དེ་ནས་ད་ཚོད་མ་ཆུ་པོས་ཏེ་ནང་དེ་ནས་ཧེ་ཀ་ཁྱོན་ལེ། ད་ཚོད་མ་ནང་ཆུ་ཚན་ཏེ་ཟུག་པོ་པོས་པིན་ཡ་ལེ། ད་ཆུ་གྲང་མོ་ཙིག་བཏང་སྟེ་དེ་ཅི་ཟེར་ན་མ་ཚན་ཏེ་རག་ལག་པ་དང་ཉན་ཅེས་ལ་ཁག་པོ་རག། དེ་ནས་ད་ཨེ་ན་ནས་ང་དང་སི་ཊ་ཕིང་ཅོ་ཅེས་སི་ཊར་ཊ་ཅོ་ཡིན་ལེ། ད་ཚོད་མ་ཕིངས་ཏེ་ཉལ་ལེ་ངའི། དེ་ནས་ད་ཚོད་མ་ཕིངས་ཏེ་ནང་དོ་ལི་མོ་ཅོས་ཏེ་དཀྲུག་དཀྲུག་ཅོས་ཏེ་ནང་སི་ཊ་ཕིང་ཅོ་ཅེས་སི་ཊར་ཊ་ཅོ་ཡིན་ལེ། དེ་ནས་ད་ངའི་ཨིན་གྲི་ཌི་ཡེནཊ་མང་པོ་མེད་ཡ་ལེ། ད་ཚོད་མ་ནང་པ་ནིར་ཞིག་ག་ལ་ངའི་ལོ་ཀལ་པ་ནིར་ཞིག་དང་ཅིག་ཅོས་པིན། འོ་དོ་ཙ་པིག་བཏང་ཅིན། དེ་མཉམ་པོ་ཨིན་ན་ལེ་སུན་ཨ་དྲག། དེ་ནས་མཉམ་པོ་ཨིན་ན་ངའི་ལོ་ཀལ་གྱི་བཏང་སྟེ་ཡ་ལེ། མ་ད་ར་བ་ར་ཙོགས་ཡུས་མ་ཅོ་ཡིན་ཡ་ལེ། དེ་ནས་ད་མཉམ་པོ་ང་དང་སི་ཊ་ཕིང་ཅོ་ཡིན་ལེ། དེ་ནས་ན་ལོ་ཀལ་པ་ནིར་བོ་དང་ཅིག་ཅོ་ཀ་ནས་ལག་མ་ཙིག་ལུས་སུད་པིན། དེ་ནས་འོ་ན་ད་སི་ཊ་ཕིང་བོ་ཅོས་ཏེ་ལེ། ད་སི་ཊ་ཕིང་དེ་ནས་ད་མང་པོ་ཨིན་གྲི་ཌི་ཡེནཊ་མེད་ལེ། དེ་རིང་ན་ཉི་ཤི་མེ་ནི་ད་བས་ལེ། དེ་ནས་ངའི་ཅོ་ཅེས་སི་ཊར་ཊ་ཅོས་ཏེ་ཡིན། ད་ངའི་མང་པོ་ཅོ་མེད་ལེ། མོག་ཏོ་གཉིས་མ་ནི་ཅི་ཟེར་ན་དེ་རིང་ང་མི་ད་ཉི་ཤི་མ་ནི་མེད། དེ་ཕི་ཡ་མོག་ཏོ་གཉིས་ཤི་མ་ནི་མི་ཅོ་ལེ། ད་ཡ་ལེ་ད་ཅོ་ཚར་གྱི་སོང་། དེ་ནས་མོག་ཏོ་གཉིས་ཅིག་ཅོ་ཚར་ཡ་ལེ། མོག་ཏོ་གཉིས་ཅིག་ལེན། ད་ཡོ་ང་དང་ཐ་བའི་ཀ་ཀལ་ལེན་ལེ། ཟོ་གེ་སི་ཀ་ཀལ་ལེན་པ་ཡ་ལེ། དེ་ནས་གེ་སི་ཀ་ཀལ་ཏེ་ནང་དེ་ན་མཉམ་པོ་ངའི་སུབ་བང་ཀལ་ཏེ་ཡོད་ཡ་ལེ། སུབ་ད་ཅི་སི་ཊ་ཕིང་ཙིག་ལུས་ཁན་ཚོད་མ་ནང་པ་ནིར་རི་ནང་ཀ་ངའི་ཤ་ཆུན་ཆུན་རིག་བཏང་སྟེ་དོ་ཁོལ་བཅུག་སྟེ་ལེ། ད་ངའི་བི་ལ་སི་ཤུག་པ་མང་པོ་ཅོ་རུག་པ་ཡ་ལེ། དེ་ཕི་ཡང་ཐལ་བ་ཕབ་ཡིན་འདུག་འདུག་ག་ལེ། ད་ཨི་སྟིང་ནེ་ང་དང་ཅཊ་ནི་ཅོས་ཏེ་ཡིན་ལེ། ཅཊ་ནི་ནང་ངི་ཙོང་ལོ་སྒོག་པ་འུ་སུ་ཙོགས་བཏང་སྟེ་ཙེག་ལོ་ཀ་མར་བཏང་སྟེ་སྲེགས་ཏེ་ཡིན་ལེ། ང་དང་མར་བཏང་སྟེ། དེ་ནེ་ངའི་ཨིན་ན་ད་ར་ཞོ་ཙོགས་ཙེ་པིག་བཏང་སོང་ལེ། ཙེ་པིག་ཅིག་སྐྱུར་མོ་ཆ་ཅེས་སི་ཕི་ཡ། ཙེག་ཅིག་ཊེ་སི་ཡོང་ཅེས་སི་ཕི་ཡ་ལེ། ད་ལམ་ད་ཁ་རི་ད་ཌི་ནར་ལྡན་ལེ། ད་མོག་མོག་ཨང་ཚོ་ཅཊ་ནི་ཨང་ལྡན་སུབ་ཨང་ཁོལ་ལེ། དེ་ནེ་ཌི་ནར་ཟ་ལ། ད་ ད་ཌི་ནར་ཟ་ཅེས་ཨིན་ལེ། ཏེ་ནེ་ད་ཌི་ནར་ཙེག་དེ་རིང་ཞིམ་པོ་རི་རག་ལེ་ཟེར་ན་ངའི་ཙེག་ལམས་ཏེ་ཅོས་པིན་པ་ལེ། ཏེ་ནེ་ཚང་མ་ལ་ཇུ་ལེ། བའི་བའི། ཡ་ཇུ་ལེ།